แต่เรื่องนี้ทางเดียวต้องได้ไปลงด้วยไม่ต้องไปมากกว่าไอ้เดียวเนี่ยไอ้ลงนั้นเสียยาสู้กันตัวเองคนเนี่ยลงที่ลงที่มันมุ่งเอาเสียยาเส้นทางเนี่ยมาดีมากกองตรงเนี่ยขี้มีตรงพี่อะไรพี่สีกองเนี่ยยี่เป็ดตรงเนี่ยนั่นเลยล่ะไม่เอาบ้านมาเส้นยี่เป็ดเนี่ยไม่ต้องเลยลงจ้ะอยากเย็นไม่เป็นจ้ะเย็นไม่เอาเจ้าตีชาติเราเอาเสียยาเส้นทางจะใส่หัวเส้นกับผู้อาเกี้ยเนี่ยเจ้าอันที่มีตรงจะใส่พี่อะไรเนี่ยเจ้าลูกจ
ကျန်ကင်းနဲ့အားလုံး granite နဲ့မာပဲကြောက်ကြရပြီခဲမှာကွာဈေးကြီးချင်းတော့ကြီးပြီကွာအများဆုံးကိလို့ငါပြောရလို့ကြားလားအေးတင်ပေါင်း50ဖုန်းချက်ချင်းစက်ခိုင်းအေးဒါပဲခိုင်းရကြောက်မှာတုံးကြမတုံးနေပြီလေဘယ်လိုလဲကွာပြောချက်ရှိမြန်ပြောမနေ့မိုးလင်းလာနေမင်းတို့အလုပ်သားတွေလုပ်နေငါပဲရှင်းနေရတာပဲချိန်ကုန်တယ်ကွာဟဲ့ငါအောင်ဘယ်ဖြစ်နေတာလဲ Sorry.
ဲ့ဘယ်လိုလုပ်သွားလို့ရမလဲမင်းငါ့ကိုနောက်ဆန်းတီအောင်လှူထားပြီးတော့ဟဲ့ဟိုကျွန်တော်ဘာလုပ်လို့လဲဖေဖေရယ်ဟင်ဖေဖေမင်းနဲ့သဘောတူလို့နေရာချထားပြီးပြီးမင်းကလေးကိုမင်းခုထိသွားမကြည့်ရသေးဘူးဆိုဟိုကျွန်တော်မအားလို့ဖေဖေရယ်ဟိုကွန်ပျူတာလုပ်ရအရမ်းများများကျွန်တော်မရှိလို့မဖြစ်ဘူးဟဲ့အဲ့ဒါတွေမလို့ကြုံဘူးအဲ့ဒါတွေအကုန်ရထားရထားပြီးဒီနေ့သွားတွေ့လိုက်ဒါပဲဟာမလုပ်ပါနဲ့ဖေဖေရယ်ဒီနေ့မအားလို့ပါနေရာဧည့်သည်နဲ့စာရုပ်ချုပ်ကိုချိန်ထားတယ်ဖေဖေရယ်ပြီးတော့လေဟဲ့တော်ပြီပြီးတော့တွေပါလေလုပ်မယ်မနေ့ပြန်မင်းသွားပြီးတော့တွေ့လိုက်ဒါပဲဟာမနေ့ပြန်လဲအေးမနေ့ပြန်လဲဒီပါလေမလုပ်နဲ့နော်ငါလှုပ်ထားတဲ့အလုပ်ကိစ္စတစ်ခုကိုငါမျက်နှာပြအောင်လုပ်လို့တော့မင်းအယုံများတော့ချိကတော့မင်းပေါင်းလွှင်းကြတော့ပြတ်ပြီဟုတ်ကဲ့ဘောဘွားဟောဟိုနေ့ကလာမယ်ဆိုလို့ညွှန်းနေတာဘောဘွားရဲ့အင်းဘော်လေးကုမ္ပဏီကနိုင်ငံပေါင်းစုံနဲ့လှုပ်လှုပ်နေရတာဆိုတော့ဘယ်အားပါမလဲဘဘွားရဲ့ရှင်သမီးလေးလားကြောင်းမိတ်ထားတော့အိမ်မှာရှိပါတယ်ဘဘွားရဲ့အော်လွတ်လိုက်ပါလွတ်လိုက်ပါသမီးခေါင်းထိုင你那天家里忙是要哪里的那那爸爸我杀家里几几大来一看了我牛牛嘴的爸爸这边用我水银的这么六得的保家啦这么也爱的困也没有两个人家啦没啊不对吧那这么六多了多了累了累嘛哎呀我们啊都手机一用恰恰比没什么都不啊是有哦，撇死了那么多了。后来呗，都话在时间没得了，没好过了啊！是，毛些啊，时光一老干嘛，熬夜也是这样。今路路牛工啊，没，现在路路牛不追了。等明天我那生意了，这嘛时间没得，鸡巴到那边嘛，都落雪一段，爬不完了哦。没，哎，等明天要不，给他来上。不如啊，通完来出，再让我来的蹦蹦家。သမီးလေးကကြော်တယ်ဘာဒါကြောင့်အခုတက်ကိုပထမနှစ်တော့ရောက်နေပြညာလည်းထူးကြွယ်ပါနဲ့အဲ့ဒီပထမနှစ်မှာပဲရှင်းသမီးလေးကိုကိုလူကကြိုက်ဒီလူကကြိုက်တဖြည်းတည်းရီးစားစားအဆောင်တရာလောက်အပေးခံရှင်းသိရလားပြေးပြေးပေါ့ကွာငါသမီးလေးကသူ့ပညာရေးရလဲလို့ဘာကူမှစိတ်ဝင်စားတာမှမဟုတ်ဘူးစိတ်ဝင်စားလို့မတော်တဲ့လူနဲ့များလိုက်သွားရင်တော့ကျုပ်တို့ရောရင်ခွဲပက်လက်တော့ဖြစ်မကန်နိုင်တော့လေတင့်တော်တဲ့လူနဲ့တွေ့အများဆုံးစီစဉ်ရမှာသမီးအောင်စီရသမီးအတွက်အင့်တော်ဆုံးအိမ်အောင်ပဲပဲသမီးဘာမှစဉ်းစားမနေနဲ့မင်းမေးစီစဉ်တာကိုသမီးလိုက်နာမယ်ဒါပဲထင်ပါတယ်လေတမိလာပါလိမ့်မယ်မောင်ဇေကမနေ့တည်းကလာမယ်ဆိုလို့အန်တီတို့ကညှိုးနေတာဟုတ်ကဲ့ဟိုကျွန်တော်လည်းအလုပ်တွေအများကြီးနေလို့ပါဘောဘွားကလည်းတမိလာလေဒီလိုရတဲ့အင်္ဂါကိုတင်းနေစုံလွင်တဲ့ဟုတ်ကဲ့အန်
Tengah pasal mana tak kau pilih dia so? Hei, mahu saya main ni deh. Apa? Tu sedang mah kongju mian ni awal ni so. Okay. Sado dah be. Tu boleh yang jang saya mesti cium dia. Cium apa? Tapi ni ada sado bi melu luye ting melu diu kau. Jang dia dah ramah be. เองอันนี้อปู่จะยูใจปู่นี่ฮะมองเสียที่เดียวใจไม่ดีกูคิดวิวอยู่เลยดีฮะน้ำมาอยากรู้น้ำเสียที่อันนี้ฮะแต่จะมาดูเมียนพ่อว่าเนี่ยใจเมียนบีโอแต่มีเรื่องเชื่อยู่ซีซันอะไรอย่างนั้นปอจะน่าเลยมาเอ็งดิเออแล้วเมื่อตอนนี้มามิงลาวิส่งชอบปู่เนี่ยแต่เธอเลือกสูบอปู่จะพ่อว่าพี่ว่าเธอจะต้องยุ่งหนักคอมันเนาะ拉过吧，喂，我怕嘞，风扇太大呗。明个啦，被子也一个个咯，怕把那泥缸也打湿个咯。俺弟弟的风扇扇不带没来，我问你。对，拉妹在你们那边拉过没咯？对。 不，表姐也行。好在有你，明年的表姐细女是吧？明年冬天娘都没养，那过过半年的表，哪里明白？不好意思呀，怎么？这个人家全部生下没的。哎，是个还没有娃，看嘛，表妹的有钱。 这把我也没，那我把别人考拉了。第三把皮肉已经考拉了，是吧？先没用的。多年我也给啥嘛，没也得把它过些米米路呗，给表。怎么把啥表？没，俺那么久见了，但没没也得把它我们轮上来用，是吧？啥表？好歹我忘记了，俺那提干。 怎么我忘记了？我们好过，不要找我们那么亲近。过哪里吧？谢谢表扬，怎么了你妈都要干？时间真真真，妹妹也碰上过天麻烦你个呀？俺说要拉着嘞，俺老爷子嘞，让在这妹妹也说点点，怎么俺妈你要干了看妹妹？怎么？ 今年我出差，怎么做啥的？怎么过去了不过，也突然间没有电。啊，新年今年得意，工地新的没有电表，看这些钱。哎呀，怎么被亏死去的？我也难接。家里面，你也爱，我也难接。你这些不做啥的？ 谁在么叫我来的？人生哪里地少，孤单的老公一把没。该表扬老公谁啊？每一个把脾气来，把伊身上他来表。老师，我讲谁啊？怎么啥子生意没来没？怎么这都那个，那都没事，你讲没？ 不要。怎么？用钱不够了？我讲谁呀？俺那东家没老嘛。开办了对。过有个明码白路钱的，没有他有本帮你的啦。哎，有票还没好办。过来没路吧？过坡都没白见，都要拿手苗子撇的，过生么吃，我说不说点事情咯？过来生意来搞你个。 我是为老家嘛，提前嘛个奥妙，那我今天呢，就差钱的也说，现在，现在就那算表，明天再说。哎呦，妈的，我忘记了，是把那个的库房大爷，怎么掉包了？
ကားရဲ့ရောက်တော့ကားထဲမှာဆက်ဆောင်နေပြီထဲတော့အဲ့လိုပြောလိုက်ပေါ့ကျမကလေးကတည်းကစဉ်းစားမရှိတဲ့ကောင်တယောက်ကိုကြိုက်ပြီးလိုက်သွားတယ်ဆိုတော့ကျမကကျမကိုဆေးဆူပြီးတိတ်ခမ်းတဲ့ဆုံးတော့အဲ့တော့မှကျမအပြင်းဆောင်မှနေအပြင်းဆောင်မှနေပြီးတော့အလုပ်လုပ်ရင်းနဲ့ကြောင်းဆက်တက်တယ်မင်းစိတ်ကူကကောင်းတော့ကောင်းတယ်ဒါပေမဲ့မင်းမစဉ်းစားမိတာတခုရှိတယ်အဆောင်ဆိုတာမင်းနောက်ကျောင်းရှင်းမှမင်းကိုလက်ခံအမင်းအိမ်ကမင်းတပ်ပုံနဲ့တင်းစားတယ်မှာလူပြောက်ကြောင်ကြားထဲလိုက်ပြီဆိုရင်မင်းဘယ်လိုလုပ်လောလောဆယ်လုံကြုံစိတ်ချတဲ့နေရာတခုမင်းစဉ်းစားရလိမ့်မယ်။တကယ်ကြီးအိမ်မှာမိဘတွေအိမ်သားတွေရှိတော့ကျွန်မစိတ်မချဘူးမယုံကြည်ဘူး။မကိုရှုံးလား။ကျောင်းလုံးတိုင်းနေနေရာမရှိဘူး။ဒါဆိုရင်တနေ့မှာကိုဝယ်ထားတဲ့ channel အိမ်ရှိတယ်။အဲ့မှာမင်းသွားနေရင်ချမ်းဆောင်ကိုကြီးဝိုင်းလည်းများမြောက်လို့ရှိတယ်လူကပို့လို့စိတ်ချလူလေးမလာတာကြာလို့ဘာလို့ကစိတ်ပူနေတာနေမကောင်းလေကောင်းပါတယ်ဘာထင်ရဲ့လုပ်တယ်များလို့မရောက်တာပါဘာတင်လို့နေကောင်းကြရလားကောင်းပါလေကွယ်အ तू ကနေကကျွန်တော်တငယ်ချင်းကြောက်ရဲ့ညီမလေးအသက်ကတော့လာတက်တာအဆောင်မရလို့ဒီမှာထားမလို့အမေတို့ဘာလို့လဲအဖော်ရတာပေါ့ကောင်းပါလေကွယ်ကောင်းပါလေဟုတ်လားမိကလေးကချိုချိုလေးချစ်စရာလေးနော်ဟို तू လိုအပ်ရမှန်းမများအမေတို့ပဲဆောင်ရွက်ပေးလိုက်နော်ကျွန်တော်လည်းမကြကားတာရောက်ပါမှာစိတ်ချတာကွယ်မိကလေးကကုံလုပ်ပေးမယ်စိတ်ချမ်းသာကဲတင်ဒီမှာစိတ်ချလက်ချတာနေခဲ့ပြီတော့အဘာတို့အမေတို့ဆိုတာကိုမိပါလို့ပဲဘာမှပူစရာမရှိဘူးဟိုကအခြေအနေကိုကိုဖုန်းနဲ့ဖြစ်ဖြစ်ဆက်ပြီးကြောင်းကြမယ်ဟုတ်လားဟုတ်ကဲ့အခုလို့ကုညီပေးတဲ့အတွက်ကျေးဇူးတင်ပါတယ်ကောင်းစီရပါတယ်ကွာကိုကလည်းမင်းကိုပြန်ကျေးဇူးတင်ရမှာပဲကဲကြေပေါ့ဟုတ်လားကဲကိုသွားမယ်ဘာလို့မင်းသွားအောင်လဲစိတ်ချမယ်တော့ပါစိတ်ချပါကွာစိတ်ချပါဟုတ်တယ်ဘဝရေပြန်လာတော့တက်နေပြီတော်တော့ယူကျင်နေပြီအင်းသားမမင်းကထိတ်တန်းတာရှိလိုက်တာအကျိုးကြောင့်လည်းပြောသားမှာဘဝသိမ့်မွန်းတင်နေတဲ့မြီးချွေးမှအလိမ္မာလောင်းလေးအဲမြီးချွေးမှလောင်းအလိမ္မာလေးလေအလိမ္မာအိမ်မပါဘဲနဲ့ရောင်းမှမြင်းစီထွက်သွားပြီအင်းသားမကိုဘယ်လိုရောင်းမှမြင်းစီထွက်လဲဆိုရှင်းအောင်လည်းပြောပြသားမှာအောင်စူပါမားကတ်ထဲမှာကျွန်တော်ကိုခြေအားဖြောက်ပြီးတော့သူကလင်နောက်လိုက်သွားတယ်ကျွန်တော်ကတော့ရှာလိုက်ရတာအပေါ်ချက်ကောအောက်ချက်ကောခြေကိုတဝန်းနေတာပဲအရက်ထားတဲ့ကားစီရောက်တော့မှမစားခဲ့ပါဒီမှာဖုံးမှလည်းလူပန်းမအောင်နေမငယ်တော့ဘူးနော်ငောင်းနေတော့ကလူနောက်နေတယ်ဘူးကဘလို့နောက်အောင်ပါလဲစိတ်ညစ်နေရတယ်ခဲ့ဒီမှာဖက်ကြည့်ပါဦးတော်သေးတာပေါ့အားလုံးစီစဉ်ပြီးမှဆိုရင်တော့ကျွန်တော်တော့အချက်တော့ပွဲပြီသူ့လည်းရေးတာသူ့လည်းရေးသူ့လည်းရေးဖြစ်ပါပေါ့သူပဲရေးပေးထားခဲ့တာဘွာလို့ဘဝမယုံနိုင်အောင်ဖြစ်ဘာဖြစ်လို့ဆိုဒီနေ့ကြီးရဒီရက်တော့မနိုင်နိုင်ဘူးဒီကမ်းမောင်ဟုတ်ကဲ့မင်းကလည်းနေခဲ့စီပြောလိုက်တာအပေါ်လည်းသူ့အတူဖြစ်တဲ့ကိစ္စကျွန်တော်ဇွဲချက်ကြံပြီဒီဘာပဲဖြစ်ဖြစ်သူ့နော်ရအကြောင်းကြားပြီးတော့အမြန်ရှာခံရမှာကျွန်တော်လည်းလက်ထပ်ဖို့တော့ဇွတ်မစီစဉ်နဲ့တော့အဲ့လိုမိန်ကလေးမျိုးကျွန်တော်မလက်မခံတာပဲဟင်ဒီမှာမင်းကမိမမယူရတော့ဘူးပြိတ်ပြီးတော့ဝန်းသားမင်းရဲ့အနားလေလားငါတိမိပါလိမ့်အသေးချာစုံစမ်းအောင်ပါစုံစမ်းစုံစမ်းဘဝကြီးဘဝစိတ်ချမ်းသာလောက်တာစုံစမ်းကြိုက်တဲ့လောက်တာမင်းတို့ဆိုကျမဘယ်လိုလုပ်ရမလဲ။ကောင်းဆုံးကတော့အိမ်ထဲကနေအိမ်ကြီးမှာထွက်တယ်
အဲစင်းနဲ့မတိုင်နဲ့အဲစင်းလာစင်းမရှိဘူးလို့အမေရင်ပြောခိုင်းတယ်အိမ်ထဲဒီဝင်စင်ရောကျမကနာကပုံးနေရမှာလေအဲ့လောက်လည်းမစိုးရင်ပါနဲ့အိမ်ထဲဒီဝင်မစစ်ပါဘူးအိမ်ထဲအမီးတွေပိတ်ထားလိုက်ပေါ့ဟာဖယားရေဟိုဟိုကျမဒီလောက်ထဲအမောင်ထဲမှာနေရမယ်ဟုတ်အမေရင်ရောပဲသွားတယ်ဟိုအားနာလို့စောစောပါပဲနောက်ဖယားရင်ကိုပြန်ခိုင်းလိုက်ပြီအာခက်တော့တာပဲညာရင်ညာတာမင်းကလေးဆိုတာအဖော်တယောက်တော့ရှိတဲ့နာပေါ့ဘာလဲလဲမြည်ယူပြီးသွားခေါ်လိုက်ပါနေနေမင်းခေါ်ရဲမှာမဟုတ်ဘူးကိုလာခဲ့မယ်။အော်မလာပါနဲ့မလာပါနဲ့။ဟိုအညာကြီးဥပောင်စီရရောက်လာ။ပေါင်းမင်းကျန်တမျိုးထင်ကုန်ပါတော့။ဟုတ်သားပဲဆော်ရီဆော်ရီပါ။အဲအဲ့ဆိုရင်တိတ်ညံ့မနေခင်သွားခေါ်ထားလိုက်။မင်းတယောက်ကျဆိုအေးရဲမှာမဟုတ်ဘူး။ခေါ်တော့ပါဦး။ဘာဖြစ်လို့လဲ။ကိုရေးထားတဲ့လမ်းကိုပါတာကိုပဲ။ရဲရဲတင်းတင်းရှက်တင်းနဲ့ထင်လို့ပါ။အတူမှလည်းဒုက္ခမပေးချင်တော့ဒါပဲတော့ဥအောင်စီရကျမကစိန်ယောက်ျားတရားစီမှာဒီချက်ဆက်ပြီးအခုညီယူတင်တော့ဦးအောင်ပေးရမဟုတ်လေးပါဘွာမင်းအခုလို့ထွက်သွားလို့ဘယ်ဖြစ်မလဲဘာလို့မဖြစ်ရမှာလဲကျမဘဝအတွက်ကျမအစမ်းစနဲ့ကျမကြိုးစားမယ်ဘယ်သူမှအားမကိုးချင်ဘူးဖေအဲ့လိုတဆူတော့မလုပ်ပါနဲ့မင်းဒုက္ခရောက်နေမှာဆိုလို့ကိုကပြောနေတာပို့မယုံလို့ယုံလို့မဟုတ်ပါဘူးကစိန်ယောက်ျားတရားစီမှာကျမဆက်ပြီးညီခုနေပတ်ဝန်းကျင်ကျမဘလို့ထင်ရမလဲကျမလူချင်းသိမခံနိုင်ခဲ့တော့လာပဲကွာဒီနေ့သတင်းစာကမှာမင်းအင်ကလူကြောက်ကြောင်ကခဲ့ထားတယ်လက်ခံထားတဲ့သူအရေးယူနေတယ်မမေဘာပေါ့ငါအောင်ငါအကြံဒါအကုန်မဲလားဟုတ်လားဟဲ့ဘူးဒီကအယူလို့ပြတယ်ဒီလိုနေခြင်းနဲ့ပေါ့ဟုတ်လားဘူးကဘာလျှောက်ပြောနေရလဲတင်းနဲ့ကျွန်တော်လည်းဘာမှမဖြစ်ပါဘူးမိတင်นี่อ่ะลูเล่ลุกพี่รอมีบ่าดิแล่นแน่ยีดอกนี่อ่ะชิ้นแน่เผ็ดดอกบ่เลยหึล่ะดอซออันนี้บ่าไม่ลุกบ่าเนี่ยจ้ะติ้มมาอภิไม่สิวะอูจอต้อมมามาเลยดีกิส่าดิอารมณ์จนตะบอเนี่ยจนลุกแค่ดาบ่าตะมี้ลิโออลอนจูไม่ซ้อมมาบ่าเนี่ยกว่าตะมี้อ่ะเล็งมาปิ๊ดบ่าดีกอกเนี่ยฉะเป้นินมาบ่าเออตะมี้ลิโอเปลี่ยนขอตั้วไปแล้วพ่อบ้าบอกได้อันใดตาซีเซ็นท้าละโอเคพ่อบ้ามีติ้มดาซาดาเด้လူလည်းလုံးဝမကြမ်းနဲ့တော့ငါအောင်ငါကနင်းနဲ့အနှစ်90ယောက်စောပြီးတော့လူဖြစ်လာတာနားလည်လားဘွားအင်စပက်တာမင်းကြီးရဲ့ကတော်လို့မပြောအောင်တေးပြီးရှယ်လို့ကောင်းတာ哦တော်စားမှာခုမှရည်တယ်လို့မောသလိုနဲ့စတတ်နေလာမထွန်းနဲ့ဒါရီယာတုံးငယ်ငယ်တွေရှိတယ်နေစားမအောင်မင်းကဘယ်လိုသဘောနဲ့ဒီလိုလုပ်ရတာလဲကျွန်တော်သင်ကိုတနာရဲ့ဘွားသင်ကအိမ်တော်မပြုတ်ချင်နေဘူးပညာကိုပဲဆုံးအောင်သင်နေတယ်ပြီးတော့အဲ့လိုအိမ်တော်ရေးကိုအတင်းသမားစီစဉ်တာကျွန်တော်လည်းတိတ်သဘောမကျဘူးဘွားဘာပြောတယ်ငါအောင်လူကြီးတွေကတင့်တော်လို့စီစဉ်ထားတော့မင်းကအကြက်ကြိုင်တယ်လို့အောင်းပေးတယ်ဟုတ်လားဟဲ့ဒီမှာငါရှင်းရှင်းပဲပြောလို့မင်းကတင့်ကိုမယူရင်တောင်မှသူ့အမေကဒီပြင်တင့်တော်တဲ့တယောက်နဲ့ပေးစားမှာပဲအဲ့ဒီတော့မင်းညင်းအောင်ပါလားဘာလို့မပြောသားအဘွားတို့စိတ်ချမ်းသာတယ်လို့သာစီစဉ်မှာပဲပေါ့ကွာအဲ့ဒါလို့ဆိုလို့ရှိရင်မနေ့ပြန်ကြလို့ရှိရင်တို့စီစဉ်ထားတဲ့အတိုင်းလက်မှတ်ထိုးပြီးတော့မင်းတို့လက်ထပ်ရမယ်ပြီးလို့ရှိရင်မင်းခြောက်ထားတဲ့သူ့အနာအိမ်ပြောင်းနေရဒါပဲThank you.
ดูว่าเดี๋ยวเดี๋ยวไปจะเอาไลฟ์กูบ้างไปได้ไม่จ่ายได้สิเดี๋ยวเราดูเพื่อนเขาว่าเลยเสี่ยงเสียตัวเราดูไม่เข้าวันเลยคุณรู้จักหรือว่าเสี่ยงเขาก็เสียใจอะไรเสี่ยงรู้เลยยังมีคนที่รอเสี่ยงเราหลับเลยคือมีคนมาว่าตามคนที่เข้าวันเลยเสียใจอะไรเอ้ยบอกเลยไม่ต้องอารมณ์งานนี้จะวันนี้สร้างเสียใจบ้างเหรอเก๋คุณรู้ใจสิได้หรือไม่รู้จัก มามีลีบาลูเชนเลยบาลูเชนเนี่ยเปียวมามีลีบาลูเชนเลยเปียวบ้ามาพ่อว่าอามันนั่นที่มาคุยกับเราเปียวเปียวเชนเนี่ยลูกเราเป็นแบบนี้เนาะแต่มีลีเจ้าเสด็จเชนตัวบ้าสุดเด็ดบ่ไอ้ที่มามาเอาตัวยาตัวมีว่าชกเชนเสียงมีช่างด่าเราเช่นเช่นพ่อว่าเด็ดจ้าอ๋อไม่ไงลีเราเป็นช่างด่า เสียงเช่นเราเนี่ยนั่นนั่นแหละคนที่มีความสุขสันต์ได้ดีนะไม่รู้ล่าสุดเรื่องสั่งคือผู้เป็นเจ้าทำไมเอ็งไม่ทำไมเสียงจะเป็นสิบปีแล้วทำไมจะพังสามวันจะยุ่งสี่วันที่เป็นเสียงกูพันที่เป็นมาบ่ไม่เอ็งไม่ถึงจะสิบปีวันเลย โอเคกูเล่นมาทัวร์วีนี่เล่นมาทัวร์วีนี่ไม่จุดอะไรนะแต่แม่ไม่ดีมาเป็นเส้นนี่กูรอกูเท่าไหร่ที่เกี่ยวเมย์มีบ้านเนี่ยกูพาตีลูกนักขันมาเขาเมย์เนี่ยกูเหี่ยวเทไปตีเลยที่เอ็มมาเมย์เนี่ยกูเดียวจะขันสีเอจามเอ็งยืดเจ้าได้เอ็งจ้องเสร็จได้เลยเดี๋ยวเมย์คอมพิวเตอร์ตัวนั้นเด่นเนี่ยสุเอ็มมาคอมพิวเตอร์สีเลย ไอ้คอมพิวเตอร์มันต้องไหนเมื่อกูยิ้มมาเลยเดียวรู้ไหมกูมีสองชั่วโมง
ကျွန်မကြောင်းကိုလွတ်လွတ်လပ်လပ်စက်တက်နေရတယ်။ဒါပေါ့။ပင်စိတ်ချမ်းသာနဲ့လွတ်လွတ်လပ်လပ်ပြောရှင်းတာလေ။ပင်ဘဝရှိမှန်းချက်အတိုင်းအောင်မြင်ကြစားဟုတ်လား။ကဲပင်။စိတ်လေးနားလိုက်။ကိုပင်သွားလိုက်အောင်။ဒီနေ့ကြာရင်ကြာမယ်။အမ်ဘဝစီရတယ်။အရှင်လိုပဲလွတ်လွတ်လပ်လပ်နဲ့သွားဆက်ရပါမယ်။ဒီမှာကိုလိုအရေးတကြီးနဲ့ပြောနေကြတယ်။ဒီမှာ။ဟုတ်ဘူးလေ။တအိမ်ထဲမှာနေတ
ชาบาเลยกว่ากูอ่ะตู้ตีดอตาบากูตะลงตะกองจ้วยบัวเนี่ยหนีแก่ล่ะดีเฉิงที่เว้ยอะกูโหลตื้นโหลญีมาเลยเตี่ยวยาล่ะတော့กูจะเปาะเสียบ่ เดี่ยวแท้ล่ะมาหลอกจ้ะเนี่ยกูก็เลยแม่ช่องเองเนี่ยจะเฉินเลยสิไม่สั่งแล้วกูอ่ะไม่สั่งแล้วอ๋อเนี่ยไอ้มันเนี่ยจ้องแน่ไอ้อ่ะเลยมันก็จะจ้องหมดกูโดนแล้วก็ทําอ่ะอย่างเสียอ่ะจ้าว่าเลยกูทุกข์ซึ้งซ่าละสิเต็งโหเรา Thank you.
钱嘛，我们家一刚交也就扔了。今天不过就快到当来吧。到什么？我房子也到你啊，爸嘞。过来也就了，我钱你都谁到你啊？儿子，这样能拿到别的吧？啊，没呀，我家没有找路没有。爸别路嘞。但明个来找路没有，我弟子呀。路路钱出出咩？明个来是要家里是要谁的路了？对，不都的你啦呗。这边人少的话，得拍场的。拍什么？我爱少的变弄了。妈不是有嘞，这样一些说 ，TV 就伢嘞嘛，上欧对嘛，面目啊，啊，我不露露好嘞，那边呢，不来的，啊，搞的来这么远嘞，偏这边行不啦？偏这边行嘞，一说母亲都到的，不老偏这行嘛嘞？啊，那没我这样吧，偏老到你的呀嘞，没要老，你如果没你那老，都靠外国，我丢了老，我他们啥来？他们啥比以前哪来没？以前也没变多嘛。不来找来给你了吗？哎，得给啦耶！哦，得给吧。别，别多嘛了。别多没，别开那地来铺平没。算了算了。怎么烧个酒？怎么兄弟们，怎么的了？
အမေရေတော့မလို့ပါဖြစ်လည်းမသိဘူးမဟဲ့ဘာဖြစ်လို့လဲမသိဘူးဘာဖြစ်လို့လဲမသိဘူးတဲ့တမီးလေးတတိယမရပါလားမင်းညိုဟိုပေါ်နေပြီပေါ်နေဆရာဝန်ကိုဖုံးဆဲလို့နော်ဟိုသူ့အမေနဲ့ဟိုအဖွားလည်းဆက်လိုက်လို့ဟောသွားသွားနေတော့တမီးတဲ့毛总，谁让我要了？毛总说要了。OK， 要吧。他们去把我刚刚好了。လူပြည်လာလေအဖွားကြီးရင်ပန်းတုံလိုက်တယ်ဝင်ဟုတ်ပါရဲ့ဒီလောက်ကျမကြီးကောင်းတဲ့သမီးလေးဟာဘာများဖြစ်တာလဲဆိုပြီးမင်းမမထူပူပြီးတော့လက်ရခဲ့ရတာသမီးလေးဘာဖြစ်တာလဲမအောင်တရားပေါ့ခုတည်းပြန်လာပြီနိုင်ငံသားအဲ့တဲ့တွေရောက်လို့လေစိတ်သွားကြတာပြန်မရောက်သေးဘူးတဲ့ကုမ္ပဏီကပြောတာပဲဖွားရဲ့လေတော့သူ့မလဲညားလိုက်ရတယ်အလို့ဒီကလေးမှပဲဟဲ့မင်းညိုကုမ္ပဏီကိုတယ်လီဖုန်းဆက်လက်စားပြန်ရောက်ရောက်ချင်းအိမ်ကိုလာခဲ့ပါလို့ကြာအော်မောင်စောထုံးရလီလီအချင်းကြီးဘလို့နေလဲစိုးရိမ်စရာရှိပါဘူးဖဖရဲ့ဖဖတို့တို့ဝန်တာကြပါဟမ်ဘယ်လိုဘယ်လိုမကြားခင်မှာဖဖရဲ့မျိုးဆက်တင်မြစ်ကလေးကိုချီရတော့မှာဗျာအော်နော်ဟောဒီမှာတက်ပါကြည့်ပါဒီဘုံမှာဘာလို့လဲသိစိတ်ကြီးရပါလဲတကားပြုတ်လို့လည်းမရဘူးဘုံလုံးကိုလည်းတော့တက်ပါလို့မနမဆောက်နေတယ်ဘယ်မှရှောက်မသွားဘူးဟုတ်ကဲ့ဆရာနေမျိုးသမီးရဲ့တော်တော်စိတ်ကြီးပုံရတယ်အေးဗျာကျွန်တော်လည်းချက်ချင်းပြန်မရောက်လာနဲ့စိတ်ဆိုးသွားတယ်ထင်တယ်ငါတော့ဝင်းတာတယ်ကွာမင်းကိုနိုင်မဲ့လူတယောက်တော့ပေါ်လာပြီအကိုစော်ကြီးရတယ်ဗျာမွေးနေပြန်ပါပြီကောင်းစားနေတယ်တန်းနဲ့သင်ကိုတိုက်ကိုကွင်းဆောင်အားစေးတွေဝင်ရအောင်မလို့သေးပါဘူးကွာကိုကလူလူလေးရှိသေးတာငါရိုးရိုးအားစေးတွေတော့ပထမတစ်ခေါက်လာနေရဝယ်ဖို့မှလေးပေးထားတယ်ဟုတ်လားအေးဦးလေးဆန်ဦးလေးဆန်ဒေါ်စိတ်ဟောတော့ခိုင်းလို့ဟောဦးလေးဆန်ကိုစော်ကြီးဝယ်ခိုင်းထားတဲ့သင်အတွက်အားစေးတွေဝယ်ထားပြီဝယ်ပြီပါတယ်အဲ့ဆိုရင်မိညိုသေးချာအပ်ထားရင်ချိန်မှန်နဲ့တိုက်ခိုင်းအောင်ဟုတ်ကဲ့ဟုတ်ကဲ့တိုက်ခိုင်းအောင်ကိုစောကြီးကျွန်တော်သိရင်တွေ့ဟိုဒေးနဲ့ night night နှစ်ယောက်တခြားထားပေးဦးလေဒီအသေးလုံးအကြည့်ပါလေကျွန်တော်မလိုသေးပါဘူးပူပူပူလို့နဲ့ကောမဟုတ်ဘူးကိုစောကြီးကျွန်တော်ကသိရင်သားမှာအနီးကနေနိုင်တာမဟုတ်ဘူးအော်စေးတိုက်ရမယ့်အချိန်တို့မတည့်တဲ့အစာတွေမစားဘူးဘာညာကိူးဆိုင်ဖို့ပေါ့ဗျာကိုသိရငယ်သေးရောမသိဘူးဗျာဒီပေါ့ပေါ့ဒီရှာနေတော့လေလေလေမြန်မြန်ချက်လုတ်ပြီးမှာပေါ့အဲသူကတော့ရှိတယ်နော်ခုချက်ချက်တော့မရနိုင်ဘူး၃-၄ရက်တော့စောင့်အောင်ဖြစ်တယ်မဟုတ်လားရပါဗျာ
ိတ်ဆိုးရင်ပြန်ပြန်ဟောကျေစားတာနေပါပါကွာသိဆိုရနေပါနဲ့ငါတော့မယ်အတော်စိန်ဒီနေ့ကစပြီးဒီမှာအညာဖြစ်စီမဲ့ဟိုချွန်ထက်တဲ့ပစ္စည်းတွေဓာတ်လိုကတ်ကြီးလိုပလင်းကွဲလိုဟိုအစိတ်တော့ဖြစ်စီမဲ့ဆေးပလင်းတွေကိုလိုလဲကူနေရာမှာမထားနဲ့တော့သင်ကသိစိတ်ကြီးတယ်ရှစ်စမတော့ကတ်ကြီး怎么爸爸也是因为这妙丽这里却是一边的路刚才要把你弄我的美国我能忘了你永远我的命了比妈妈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 妈怎么这些年老婆怎么怎么这些年老婆没听你的项目都没没白天嘛可累死你的没那么高可累嘛都干着我们啊没听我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 们去约呗妈妈咪呀没有啊小妹妈他们没拿着拿克里欧没看那姑妈问上前啊各位爸妈大文就这么路没讲设备来呢工具的设备来呢克里欧没必要呢没有啊这也问挂新冠病呢ကလေးကိုလည်းငါတပည့်လုံးတာဝန်ယူဆောက်ရှောက်မင်းအတွက်ငါဆိုင်တဲ့စီးစိမ်ဥစ္စာတွေကိုမင်းကငါခွဲပေးမယ်။အော်မလုပ်နဲ့။ဘာလာမပေးနဲ့ဘလားသူ။တပည့်ပြန်နဲ့။ငါမင်းအတွက်ဆွမ်းဆောင်လို့လိုက်ပြောနိုင်တာပေးဆက်နိုင်တာပဲတဲ့။မင်းမချိနဲ့လည်းလိုက်လာ။ချိနဲ့လည်းလိုက်လာ။
ตะเบงอ่ะก็ทําแค่เนี่ยกูล่ะพี่รองอยู่ที่นี่ป้าๆนี่ลีนแค่แกเฮ้ยนี่อยู่ที่ซ้ายโลเป็ดเพิ่นแหละ কোউইন ชื่อเนี่ยเฉยมาอปูรู้อัศดุอคาก็ลงมาไม่ซ่าอ๋อเสียงเบี้ยนี่ตีอ่ะแหละกูดีมาโกวินซองซ่องช่องนี่ซ่องอ่ะแพ้ทําเพิ่นน่ะตีย่อคู่กันซ่านี่กูอ่ะไม่ซ่าอ่ะดีอ่ะไม่ซ่าโหโลมณีอ่ะดีโลมณีอ่ะเนี่ยอะอ่ะရှင်းจังจม้าเนี่ยเลื่อนๆคนนี้ส่งชุบนะ ดูแม่อู้หวังเสียตึกเลยใส่ปูมณีบาเนี่ยရှင်းเนี่ยกระเลจม้ากูแลเองก็อสงเลยเนี่ยลูซินเมียก็ยึดใส่ไปมวยไปมาล่ะไอ้กระเลมวยไปเห็นน่ะရှင်းเนี่ยกระดิ่ดันตีบาดิเมนูอ่ะสิอะล่ะสุดแล้วงาตัวกาแฟจะเข้าไปแล้วป่ะ เบี้ยก้อนเลยมามันเยี่ยมล่ะดีไปกับดีโลผิดไปเพราะว่าหนีตาวแหวนเนาะเป็นตัวจากเนาะกูเวไล่ให้ไปเดี๋ยวนอกตัวเล่นแทบเดียวกูแทบตาวแหวนดิตัวมาดิจ้าดิจ้าสะจะกูอ่ะแล้วตาเปี่ยวอ่ะไอ้เหี้ยเปลี่ยนกูก็กูเวไล่ย่ะกูเล่นซะกูเล่นซะกูไล่กูไปเลยจ้าดิกูเล่นซะก้าเส้นเนี่ยเราจะมาเปลี่ยนตัวมั้ยโอเค Sao cái này tôi bắt hạt lần mà cũng phải làm.
เอ้ยมีสิสเปนอ่ะมาพี่ดีเดอาซิยะมาลงมาชื่อชื่อโซมมาละดิเนี่ยโซมมาบ่ฮะถ้าจม้าวาสนาเด้ดิอคุยยะเราปะสันไปบิ้วไปตึกโหนานี่ทุกข์ไปยาละบะลောက်กองเลยเอามาดิดิเสียดิสิสเปนก้าวมาเลยบวยยะนาถามซู้บ่าวไสลาโหนึกจ้ะอ่าตีนอ่ะแหละอ้ออ๋อมวยลุญ่งนี่ดีมาตะไคนะทุ่งจ้ามายัยฉ่ายดาวโหมีหรอชื่อซิมมอทุกข์อุ๊ยฉ่ายไปบ่าเหรอไม่ชอบหาตีนเลยตะบักก็ซู้กัดดองกัดนี่ ไม่ชอบดอกอูค่ะเด็กสันนี่ตรงนี้อันนี้เกมมาเลยไม่เป็นเสร็จแล้วมาต้องไปไลฟ์ฟรีชื่อจะมีมาทำไมชอบตีเล่นอะไรทำไมเอาของตีจะมาให้เสียตัวไว้จ้าวเนี่ยเสียตัวไม่เป็นไรอ๋อตีอย่างโกงวิ่งเนี่ยเอาเชี่ยเลยไอ้พวกนี้ตีไว้ยังมาล่ะเออเขาตายเลยซอยซอยนี่เนาะมันไม่ใช่สูตรเพราะสาวแก่มาตีอันนั้นทำไมเนาะพี่ยังไม่ส่งลิ้นเลยสุดแล้วสนุกไม่ลิจ้าเนี่ยเอาไว้งอเราไม่มีดีเลยค่ะอะไรจะเอาตีไหมเพราะสาวก
ကန်တောင်းပါလိုက်တော်ပါကွာဒီနေ့တော့ကုန်တက်တော့ပါဒီကုန်ဝင်ပုံစိုးပန်းစိုးနဲ့သူများတွေလောင်းလာလည်းငါခန့်နေမှာနေရနှလုံးလေးကိုယ်တကြီးလေးပါချတော့မတော့မနေရကော်ဖီစားမလို့တက်ခွက်တော့အာကော်ဖီခါခါလုံစားမှာပေါ့မင်းကတကယ်ကောမင်းလည်းဘာကြီးကြောက်နေလဲဟုတ်ကဲ့ဒီလိုဟာအဲ့ဒါတော့ညီစုပြီးလက်ထွေခံစားမှုအာရုံတက်တယ်ဟုတ်လားမင်းကတော့လှုပ်ချလိုက်ရပြီဖိတ်ကောင်ရအရင်လေးကဦးညံ့နဲ့တကားတခုဆက်စင်းပြစ်လိုက်แม่ๆมัวดิมาล่ะไหญ่เนี่ยโหง่ามาเพียงชาแล้วอ่ะเพียงไหนมาโปรฟิซาให้เลชาชื่อเด้ไซส์ท้อมาเลยนี่ยังนี่ไปสิငါဝိုင်းဒီနောက်ဖူးစာရှင်ရှာမရလို့ဒီမှာလာရှာနေရလားဆိုပါတော့ဟာဒီနေ့ကစရင်းကဒီကြောင်းကိုထိထိလာမှုဖြစ်နေပြီဟာဒါဆိုတွေ့ထားပြီပေါ့အေးအဲ့ဒါတော့နင့်ကိုပဲအကူအမပဲတစ်စီဒီမှာတော့ပတ်စံထားရပြီဘာလို့လဲငါလာဆိုအချိန်ကနည်းနေတယ်ဟုတ်တယ်我不放弃了是你的属于把他的人啊好比你用住的一个包夹是把他把他好比把他我能给你保安昂都昂都昂都哈昂都呀昂都呀昂好奇你那么严厉完了怕他一趟的我们来上来把队伍给来我说在超级连你都看好不好
Siapa orang? Mama jaya. Jaya. Kau siapa? Tapi lu bisa ya kan? Tapi lu sadar ya, sadar ya. Tapi tu aje macam apa? Hei, tapi kalau dia lagi jalan, tapi ye. Kau siapa? Tapi aku tu aje macam apa? Tu dah bawa kau ni apa? Anak itu lah ya. Aku ni juga yang jangan jangan tapi lu. Tapi apa lagi? Bahawa macam ni, tapi lu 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 ni jangan sakit sendiri lah cik. Kali itu lah. Tu lama macam ni apa? Tapi ye. Tapi ya, ini orang yang pilih ni ber. Lihat kamu, orang sangat jaga macam ni. Di sana tu, tapi yang ni macam lihat ada. Yang tu dia. Tapi apa lagi? Bahawa macam ni, mami. Tapi aku cuma lalu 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 menyerah itu. Tapi senyap itu, senyap itu dah mati. Tapi, ten. Tapi ya, doro kau marah ber. Ami surat. Kaya ni dekai ni cara, anak anak itu sih. Elu dah mesti le, ni kan buah aku mah. Tapi ya, mesti mesti mesti. Ami siapa le? Ah, anda yang ni ah. Ni kau. Tapi, dah beli. Yang lo, yang wen lo. Pawa si anda, tu lo lah ni pawa si. Mau si ya le, tapi udah lau lom lain ni. Tapi ya, doro kau marah. Tu tinggal tu jauh nak lama. Andi luar lom lain. Aku dah cerita. Yang tu beli yang lama esok lama. Tu apa malu jangan luai. Tengah ni dia luar Andi. Aku mah mungkin lampu apa sih dia. Klaim webi ini tu yang tu itu macam cepat mending ni mah Andi. Ini di luar ni orang. เนี่ยอะไรกองมาเนี่ยกูวิ่งเนี่ยเขาจ้าชีวาเลยสุไม่รู้พี่เราอยู่ตรงนี้ในไหนล่ะจริงเนี่ยอะไรเฮ้ยตัวเราคนเดียวเท่านั้นเขาก็เลยเด็กนั่งมาเปลี่ยนเลยไม่เอาเลยอะไรวายเนี่ยดีจังลาละเชิดดูร้อนอ๋อมาพูดกว่าภาษาไทยมาอะไรกองมาเนี่ยกูสับสนพี่เนี่ยรู้กว่าเฮ้ยมาเจ้าชีเลยไม่รู้ที่ฮะกูรู้นี่เจ้าหน้าอยู่กูวิ่งเลยนี่ เจ้าเจ้าสิ่งนี้มันเลยเทียนเลยรู้จักไหมสิ่งที่ได้ยินฮะนี่เป็นอะไรนี่ถ้าพ่อพี่ตัวนี้ตัวนี้เอ้ยนี่รู้ที่ไหนเสาร์มีอะไรมีอะไรจะดูอะไรวะอ๋อไม่รู้อะไรตามมือเว้ยมาพูดอะไรที่จะขนาดนี้น่าท้อกูมั้งเจ้าจะมาแกเดียวว่าไม่เห็นเขาได้เขาเดียวว่ากูไม่เห็นเจ้าเจ้าไม่ใช่ผู้สูงเลยแต่เป็นน้าเจ้าเชื่อเราเหรอแต่เป็นน้าเจ้าบอกกูว่า龙马队长，喏，阿表妹拿上。马松山比比，这搞马里亚，拍下滚哟，没加滚哟，还得叫嘛，多外挂。那你告诉，追你的队里，前台队里吧，伢几位？哎，阿张，阿里都看我没看见路，都过都要加些钱，上面长得长，偏难了。哎呀，你这是那心里的事，伊拉不骗。啊，没阿来找来着，这是没钱，对嘛，不好挂。 哈，没啊嘞，都罗今天给我查的介绍，俺没罗骗嘛嘞。阿老叔，今天搞嘛哩骗人？都讲了我来接嘛。哎，你那就帮我有送人接嘛。嗯，好的呀。都在这个喊上台的时候，都挨嘛真的路地过过有拐他嘛无过。哎，可他，都阿干那边拿过，阿罗嘛干嘛没事，阿来，明天直接来路了。阿想过来，滴溜溜溜，那天我屋里搞，说一个。 不留嘞，我给你发现的。哎呀，今天要下雨了，下雨了，我是那边。 你完了，现在，票，怎么要加钱没事？明天要给咱们送人去了。哎，哎，不，没事，搞嘞，搞嘞，搞嘞。
ကိုကြီးဒီမှာလေကောင်းပါလေချိုးချိုးတယောက်ဖြစ်ရမှာကွာဟောအဲ့လိုတက်နေရတယ်ကိုကြီးအေးအဲ့လာပါဖြစ်ဟောသူကငငယ်ချိုးချိုးလေးနဲ့ကိုကိုဝင်ရှိနေတော့လောက်ချားစီတယ်ဆိုတော့တော့မရောက်လို့ကိုကြီးဟိုအကိုကြီးကဒီနားမှာနေတယ်ဆိုတော့ရေဘူးပြုတ်ဖို့မှာပေါ့နော်သူကုန်ရအစ်ကောင်ဟုတ်လို့လားကွာအဲ့လားငါမေးမှာကွာ ကိုကတွဲကျင်တာပေါ့တင်းရမှာအတွဲမခံတာရှင်းဖို့လို့ပြောပါနဲ့မပြောနဲ့ဆိုလည်းပြောတော့ပါဦးသတိထားလဲစင်ကိုပေါ်အာယုံဆိုင်ပြီးခြေကြောကြနေဦးမယ်ရှင်းပုံမယ်အာယုံဆိုင်ရမယ်သတိတည်ဒေါသအာယုံပြောတာပါတင်းတော်ပါပြီရှင်းစကားရဲ့ပုံပြောပါနဲ့မေစိမေစိတင်းဘာလို့ကျင်းလို့လဲတဲ့မေစိမိတ်တရားလေးလှုပ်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 လည်းပါဖြစ်တာလည်းမသိဘူးဟုတ်လားပင်အဲ့ဒါဆိုရင် तू တက်ရှူရပြင်မယ်ခလေးတက်ရှူနေရရှင်ဝင်မပြောပါနဲ့ဟုတ်လားရဲ့မေစိဟုတ်တယ်တဲ့ဟိုကွေးကွေးလေးပိုက်ထဲမှာခလေးလေးကနေလာကြားလာတော့လေညောင်းကိုခြေဆန်းလက်ဆန်းလောက်တာနေမှာပေါ့ဟုတ်လားဟိုပြီးတော့လေဟိုပိုက်ထဲကခဏခဏရားရဲ့မေစိရဲ့အဲ့ဒါဘာဖြစ်တာလဲဟာအဲ့ဒါဆိုခလေးမှာမျက်ခုံးမွေးတွေသပင်မွေးတွေပေါက်နေတာဖြစ်မှာတဲ့ရှင်ဝင်မပြောပါနဲ့လို့ပြောထားမှာလားဟုတ်လားရဲ့
ชื่ออะไรเนี่ยสวยเหรอกำมะลีจม่าชื่อเราบ่มุล่ะจ้าญาติบ้าญาติบ้าตะไคทีนี้တော့ตะไคแค่ยามเนี่ยตะพอป่อเลยป่อจ้ะป่อเลยเมียมนี่จ้ะเนี่ยชื่อเนี่ยสวยชอบพี่บ้าเอ๊ะอะล่ะสวยจม่ารู้สิงชวยมาตรงมั้ยบ่ตะบะตะโลเจ็บนี่แท้ตัวอ่ะตุ๊ดาหูปูร้องเนี่ยเหมียวมั้ยหึเอาป่าวว่าตุ๊ยไม่มีเวลาเลยสิงชื่อเราม้อมาสุโลเยอะ ตาสิบาลีโหลจ๊ะตาปาลีล่ะตะมี้นี่ล่ะเนี่ยพอแกล่ะเอาถ่ายตะคาด้วยย่ะล่ะป่ะหึโอเคพาเลยเนี่ยไปที่อ่ะกะเลอึดด้วยมะเตยอ่ะจ่ามาซู้หลุล่ะหนูเจอแล้วบาเด็ดเลยนี่ก็เลยน้าเว้ยไล่ตาหาตะเกลุตุ้ไปแท้มาตาลีสิตะมี้นี่โหลอยู่เลยสู้ยตาลีบ่มะเตยอ่ะจ่ะเนาะตะมี้นี่สิโหลตาลีโหลจริงตะมี้นี่บ่มะเตยอ่ะจ่ามาป่ะ นี่ก็สู่ราတော့บาเบ้ยายาฉิมมาเบ้พอฮะเกล่ะตอนนั้นอ๋อไม่ได้ไม่ได้ไม่ได้อยู่มาไม่ได้อยู่เนี่ยไม่จิตเลยไอ้ไล่จิจ่ะจิจินน่ะพอฮะตะหลอกเหยบี้ช้อเนี่ยเม้มมาอูชะถ่าเราอ่ะกะยุไม่ใส่กระเด็ดอย่างจองเนาะไล่กูจิจินน่ะ ตัวเจ้ามาတော့ฮะเจ้ามาง่าเอซี้เนี่ยจ้ะสิ่งเนี่ยละกะจีเล่นจ้องๆๆนี่ต่อတော့
ฟงเสร็จแล้วสุบ่ได้จ้องออกเปลี่ยนล่ะนี่ไม่ก้าวหรอกล่ะตะบ่าหลายเมโก้เนี่ยถုတ်เลยล่ะตะบ่ามีล่ะอาชินชิชิมาเพิ่นจะมานั่งบ่นั่งบ่คันไล่เนี่ยล่ะเซ็งไม่ชะหรือบ่เต็งพ่อซะมาละกะฉันตะเมนเลิกเนี่ยฉันไม่มามันติเอาไว้ตะเมนเลิกตะเซ็งนี่จะเสร็จตะบ่าฉินหนองโจ้ต้าเนี่ยล่ะเอ้าฉินจะต้าเนี่ยจะดอกบ่ได้อยู่เต็งกูอะเท่มาด้วยบาเนี่ยอะฉิงตันโนมวยคว้าปี้ดาเนี่ยเต็งอะลุลุลุละตัว
Who could like Gina, thin and think live, same child like Gina? Conalasso, the Tanga, Jolomia, Cardia, and we've got it. A good Lamadana in Ula, John said that kind of. Pinna, yes, when you see me ride on my mother, wise it. Oh, do you know what I'm coming on? Papillo. Papia, Malay, some arm, we don't mother, Lama, and Lura, being the Madding and a Tadom. Been 12 hours, I'm the wall. The ANAD channel, then the good will be game. ชี้อะไรลูกแกแค่ตอรอแน่นาเว้ยจะมาเอาเตชาจิซะอืมนั่งไงปงซะเนี่ยตอรอดูเลยบ่าเสร็จเป้แม่จิซุไอ้หลอเปล่าเนี่ยบ่เข้ากูดีเจ้ากังงวยแม่กงแม่แต่ยกล้าซอเตชาจิไข่นะตอมาบิเช่นะสกาเปล่าอ้าคู่ดูยาวอ่ะเป้เฮ้ยว่ามาตาอยู่มีผ่นเนี่ยแพ้ป้ายหลอบ่บ่าว โอเคมาโอเคพ่อเปล่าอ่ะมีเล่นเต้นนี่ก้าวเหรอก้าวมาเลยพ่อเปล่ากูว่าไล่เห็นล่ะพี่กู มีโอจีเดบาร์ติชะอัดทายล่ะอัดทาบาเลยพ่อบาเลยกูซอยได้สินี่ล่ะเว้ยเอ๊ะนั่นน่ะหอบบาพี่อันนี้ก็ปิสุบ่ชื่อล่ะพ่อว่ากูไรล่ะปิสุยอมล่ะอ๋อยาบาเลยพ่อบาเลยพ่อว่าเป็นมานี่บาวะจนสเปเชียลได้สมาดาพี่เลยบ่น้องนี่สุดอยู่ยอมตามบาวะเอ๊ะๆอะคู่นี่ค่ะอะเยจีเดกว่าเนาะก้องๆกุ้ยใส่บาคลีมานี่โอเคๆ เฮ้ยเฮ้ยพี่เอ๋ชอบดิแต่จะเข้าได้เลยนี่ว่าเมย์แล้วชอบยังมีมีนิวขอท้าบาลุมาท้าเนี่ยกว่าโอ้น้านี่ไงจ้ะสิกันนี่อุบลีดีอะไรเนี่ยจ้ะสวยนุ่มเปล่าบาดเต้ยแต่ดันเนี่ยจุดเด็กกับตะเบ็คขาดเนาะอะไรมาเพี้ยเลยเอาเมียด้วยยี่จีเด็กเฉยโมลูเป็นมีนิวขอท้าเจนลาลูกว่าเราเนี่ยสิบาลีท้าลาบีที่มันได้กูไหนลาลีตัวเขามีก็ว่า นั่นสกัดตัวถูกไหมตามวันที่ตัวไปทำมาเช่นยอชิมาบ้างอ๋อชิมาบ้างกูด้วยยี่จีได้ใช่ไหมไอ้นี่กรมนี่แล้วมาตัวเต้นนำมาแบบนี้นี่แหละอะไรที่เรามาลูกมาบุเสียงหัวไหลบุไปเลยสุดที่ยาวมาเลยไอ้นี่จะยังอุจิสเปเชียลิสต์ของชิมาบ้างชิมาบ้างเพราะว่าเนี่ยตีเอสเปเชียลิสต์ยอเมทรอนยอเบียกูรู้แฟมิลี่ทั้งจะกูจะอีบะขอนอะไรนี่ใช่แล้วที่ยอ โอเคน่าจะกูกลุ่มนี้ตัวอะไรของแม่โอ้น่าจะอะไรเนาะตู้นั่นแม่เนาะเอสซ่าเลยมาข้างในนั่นนอนแล้วดูโอ้น่าจะยังว่าไปตัวอะไรนะไปก่อนนานแล้วไปแน่นอนแล้วอุ้ยเลสันอุ้ยเลสันอ๋อโอ้ไรจ้านี่มาไปกันนะเด็ดแท้บอกไปกันเลยมาไปกันเลยรู้เปล่าอะกูจะยี่จีฟงจะขอจ้ามาผมพ่อว่าเราตู้มีตัวสีว่าจะขายเสียไรเนาะโอเคโอเคอันนี้นี่โอ้ด้อเซนโนมีนิวตัวว่าขอบาตรยังไงมาด้านนี้ว่าดูมาเซนมีนิวมาไปนานดูแล้ว Hãy subscribe cho kênh Ghiền Mì Gõ Để không bỏ lỡ những video hấp dẫn
用多少变成哪一批是搞不定的？好，阿龙的对的，不如接进来打给妹的，别在屋门。娘奶奶谁用的？OG specialist是哪路？没西湖送人，啊，别讲讲话讲实话。什么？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 什么
တော့မှာကျမကလည်းရှည်လို့ရှည်လို့လုပ်ပြပါတော့ဟုတ်ပါပါဟုတ်တယ်မင်းပြန်မွေးတော့ပါဘူးတော့ပါဟုတ်မင်းတို့သွားလို့လည်းမသာသေးဘူးကိုကအမျိုးနဲ့နေကြောက်ကြတော့ဝေးသားလည်းရလို့လည်းမရဘူးရှင်ဒါမှမပူပါနဲ့သိရင်ပေါ်ပါလို့မမေတို့ကိုဖုန်းချက်ခေါ်လာပြီပဲဟိုကိုကြီး specialist တွေကိုလည်းရအောင်ခေါ်ပေးမယ်နော်ဒါမှမပူနဲ့သွားသွားညာလာဆက်မရှိပါဘူးအားမငယ်မွေးကန်နေနေပြီဆိုင်ဆံမလေးရောက်နေပြီအေးကြာဝေးတော့မှာဖြစ်ပါပဲကိုစိုးကြီးဟုတ်တယ်ကြာဟိုဆံမကပြောတယ်ဆင်းုံဘာကိုမပြီးတော့ဘူးကဲအဲ့ဒါဒီမှာ OGG ဆက်နေရတယ်ဆက်လို့မရအောင်ညာဆိုတယ်ရပါတယ်ကွာငါမွေးပြင်မင်းကလည်းစိုးရိမ်နေတာမှာနေုံးပြဟိုဆံမကမှာလာတယ်ခန်းနဲ့ယောက်ျားမွေရအောင်ကဲဘာဆိုင်လို့လဲငါဆရာဟောမယ်ဟုတ်တယ်ဟုတ်ပါတယ်ဗျာဟိုဒါမဲ့ခင်ဗျားမွေးလို့ဖြစ်ပါမလားเนี่ยดูเนี่ยอเทนเต้ลูกว่ะเสียหวนได้คลีมวยได้โอจีมากเข้าซิ้นเนี่ยเฉยมาคลีอย่าง20ปีอ๋อมวยปีอ่ะไม่ติดหรอกป่ะเนี่ยจนอเทนเต้ลูกเปล่าหรอกป่ะโหจ๋าเนี่ยโหขะญ้ามวยไปมั้ยสู้ตื่นอ่ะโหอปู่ต้ามวยผิดนี่เนาะแช่เนี่ยแช่นี่เออดีโหล่ะเอ๊ะอะไรผิดเหรอมาเสียหวนมาแล้วอย่างนี้ได้สาวล่ะโหไม่รู้เนี่ยโหเสียหวนต้าพ่อเสียหวนมาหมดเอออคุณีลงเองขะญ้าอคุณีไปอ่ะค้านเปียส่งเลยมาผิดมั้ยเนี่ยแต่ก็มิ้วๆเว้ยพอแล้วเดี๋ยวมั้ยเอาดิจ้าแต่ตากว่าเดี๋ยวพ่อว่าอีส่งเองเนี่ยดีมั้ย OGC ย่างเสร็จแล้วเอ๊ะเจอรถน้านี่แหละเค้ามาปุ๊ดิมาบ่ปู่เสียงวะเสียงมาเอาย่างนี่ดิเจอรถน้านี่ดิကွာမွေးသေးပြန်မွေးတော့ငယ်လေကိုကြီးကလည်းခေါ်မထားဘူးလားဒီမှာပုံးချက်တာခေါ်လို့မရဘူးညာဒါပေမဲ့ကိုဇော်ကြီးနဲ့လက်ဆက်ရှိရင်မောင်ကြီးဘောမွေးပြီမွေးပြီယောက်ျားလေးတို့ချစ်စရာကြီးဘူးဝမ်းသာတယ်ဘောကဘောကဝမ်းသာလို့လားဝမ်းသာတော့ငါမြည်ဘူးလေပါလေပါလေပါလေဟဲ့မဲသားလေးဂျိုးရယ်လက်ဆုံးနေတယ်ကိုဇော်ကြီးကချောမောပဲလားချောမောပါကွာငါတော့ဝင်ပြီးဒီကြီးရအောင်ညာဘတ်သူကဝမ်းသာလိုက်တာဗျာကလေးကိုနိုးရည်လေးတက်နေပါအောင်မဟုတ်တယ်ရပါတယ်ဟုတ်ကဲ့ခုမှကလေးကိုပြေးခုမှရထားပါမလားထွက်တာပေါ့ဆရာကတော့ဒီတော့ဆရာကတော့ခေါ်နေတယ်ရှင်ရှင်ကလေးလိုပဲခေါ်ဟုတ်ကဲ့မိခင်ကကိုဝင်ဆောင်နေစီမှာလူရလုံးမှမထွက်ဘူးမွေးလဲမွေးပြီးတော့ချိန်နဲ့ချက်ချင်းထွက်လာတာပြိတ္တာဩဆရာကောင်းတာအဲ့ဒါကဖြစ်လို့လေဆိုတာသိပ္ပံပညာရှင်တွေကအပြေရှာလို့မရဘူး။စိတ်ပညာရှင်တွေကတော့သားသမီးပေါ်မှာမိခင်ထားရှင်မိတာချောင်းလို့ပြောတယ်။ပြီးတော့မိခင်ရဲ့လူဦးရေဟာကလေးအတွက်ယောဂကာကွယ်နေတဲ့ကိုကာစွာဟာလေအာနိသင်ရဲ့အများကြီးပါလို့ပြောတယ်ဟုတ်
ကြိအခုတက်ကြည့်လို့မရဘူးလားဗျာခဏနေစားမအောင်ပါမင်းရတယ်ဟိုမှာကလေးကိုတန့်စင်ရေမိုးချိုးပြီးလို့လေးပါတယ်တက်ပါစေကိုဖြစ်သေးနေဟောပါတမီးမွေးပြီလားရင်မွေးပြီတဲ့ယောက်ျားလေးတဲ့တော့ဆေးအောင်တော်တော့အိမ်နေမွေးတာဝင်းသာလိုက်တာဘွားရဲ့အိမ်ကအဖေကြီးရတယ်ဒီယောက်ျားလေးလိုချင်တာတဲ့ရုံးမပြန်မလာသေးလို့ဘွားရဲ့ဟုတ်တယ်ဟုတ်တော့ဆေးကလေးကြည့်လို့မရသေးတာဒီမှာဘဝနဲ့အန်ဒီယာကြည့်နေတာပြီတဲ့အာမမင်းကြည့်နေလို့ဖြစ်နေကြွားကြွားဖြစ်နေတာဟိုမှာဘဝနဲ့အန်ဒီကိုသွားပြီးတရားခံရှားနေတော်တော်ဆိုးတဲ့ကောင်ကွာကြည့်ရင်ကြည့်လို့ရပါပြီတဲ့ကလေးအတွက်ပြင်ဆင်ထားတဲ့ခန်းထဲမှာဆရာမလည်းရှိနေပါလေဒါလည်းစပါမယ်လာတော့ပေါ့ကြည့်မယ်ပေါ့ကြည့်ကြည့်ပြီးလို့ဘာသွားမှာပေါ့ဖေဟာလေသားတစ်တည်းနဲ့ကြော်ခွပြီးနင်းပြီးတက်မနေနိုင်ဘူးတော့တော်ကြကလေးစီမြောင်ဝဲဂျုံမြန်ကြနေဦးမယ်ကောင်းတဲ့ပါလေးမွေးပေးတဲ့အတွက်ကျေးဇူးများလိုက်ပါမယ်ဘာကြောင့်လဲတဲ့သိရင်မကြည့်ဘူးဆိုရင်တော့မပြောပါလားပြင်ပင်ပန်းနေတယ်နားလိုက်ဦးတော့ခုနကပြောချက်တယ်ဒါပြန်ပြောတယ်ခဲ့ပါစမမထိပါနဲ့ခုချိန်ဒီမင်းရင်ထဲကအညိုသေးတယ်မဖြောင်းနိုင်ဘူးလားပဲ။ဖြတ်တယ်ကောဖြတ်ရအောင်ဟုတ်ကဲ။မင်းပါပြောမယ်။ကိုပါလုပ်ပြရမယ်။ကျွန်တော်ကျူးချင်တာလေ။ကွန်ပျူတာနဲ့မထည့်နိုင်ဘူး။အဲ့ထည့်ရတာ။စံပိုင်းတော့ဖြစ်ဒီလိုနေနေတယ်။ကျမတို့ကလည်းရွေးပါနေစီတယ်။ဘာစဉ်
ဒီနေ့ကအဝတ်တက်မှန်လေးကိုယူပေးပါ။ရမယ်ရမယ်။မင်းရောဒီနေ့လုံးရဲ့အဝတ်ကလေးနဲ့အော်မင်းကငါပဲယူပါလေ။ကဲလာလာဒီမှာပဲကြာ။ကလေးကိုညှို့မတက်လို့ပေါ့ကလေးနိုးဆိုရိုးကြောပွင့်ပုံမှန်တဲ့လက်ပတ်သွားမှာမဆူဆရာမရောဦးအောင်စီရောဒေါ်စင်ကိုစူးစမ်းပြေးကြတာမဆူပဲနဲ့ငိုနေလို့ရေချဲအေးကိုဇုံးနေတိုက်ပြီးရတယ်အေးဟုတ်ကဲ့ငါနောက်တက်လို့ဒီကွန်ပျူတာနိုင်အောင်မှမဟုတ်ကွာငါအိမ်ကနေပဲလုပ်လို့မယ်အဲမင်းတို့အလုပ်ကိစ္စတွေငါ့အိမ်ဆက်ွယ်ကွာ။အေးအရေးကြီးတဲ့ကုမ္ပဏီစီးရွေးကိုအိမ်မှာပဲစီစဉ်မယ်။အေးဟုတ်ပြီ။ဒါပဲ။ဟေး။ဘာမလုပ်ကြ။ဘယ်ကောင်းလို့။ရှင်နဲ့ကျွန်မဘာမှပတ်သက်စရာအကြောင်းမရှိတော့။ကျွန်မဒီနေ့ထွက်သွားမှာ။ဟုတ်သေးဘူးတင်။အဲ့လိုတော်တော်မလုပ်ပါနဲ့။ရှင်ကျွန်မကိုတောင်းမြစ်ဖို့မစိုးစားပါနဲ့။ရှင်ကတိအတိုင်းတည်ပါစေ။ကိုကတိပြပါနဲ့ကွ။မင်းကိုကွာရှင်မပေးခြင်းကိုပြောနေတာပါ။ခုချိန်မှာမင်းကျမ်းမာရေးရအဓိကပေါ့။အဲဒါကြောင့်နားလေကိုပြောတာ။ဟိုမလို့ပါအောင်။ကျမပါတာတဏိတာမှာသွားနာယူလေရတယ်။ရှင့်ကိုအကြောင်းကြားလိုက်တဲ့လိစ္ဆာတိုင်းကွာရှင်းစာချုပ်ကိုပို့ပေးလိုက်ပါ။လိစ္ဆာ။လိစ္ဆာ။ကျမကောင်းနဲ့ဘူရာကြီးကိုလိုက်ဖို့ပေးပါ။ဟာမလို့လေ။မောင်းဖို့ဘာမကျင်တတ်တာရှိလို့နဲ။ကျမဘာမှမမေးပါနဲ့။စားမြင့်ဖို့လည်းမသိမ်းပါနဲ့။လေစာလိုက်ပို့ပေးနိုင်တယ်မှသာတော့မယ်ဟုတ်ပါဘူးသမီးဒီလိုပြောတာမဟုတ်ပါဘူးအခုလိုက်ပို့ပါပါလိုက်ပို့ပါဘူးဘုရားဘုရားဒုက္ခဘာဆင်းနေကြပါလဲလူလဲကြတာပဲလူလဲတဲ့ဘသူရမှာလဲရှင်ကြီးရောရှင့်ကလေးရောပေါ့ဘာဖြစ်လို့လဲဘာဖြစ်ရမှာလဲရှင်ကြီးသားနှုတ်ဘူးမဆိုတာလူလဲကြတာပေါ့ရှင်ရှင်တော့အမှဂရုစိုက်ပြီးအချက်ကိုလှုပ်ထားမပေးရမဟုတ်ဘူးလားခုကိကလေးတွေအာယုံကျော်ဖွင့်ပြိုးတိုးတက်မှုကတိတ်ညံနေတဲ့ကိုလဲသားကိုနှုတ်ဘူးဆိုတာကိုလေ့ကျင့်ပေးတာဒါမဲ့ပါမိခင်နို့ကိုစုပ်ဘူးနေတော့နို့မို့ရဲ့အကြတော့မခံစားတတ်တော့ဘယ်မလဲကွာရှင်းစာချုပ်ကလုတ်ပြီးလားလုတ်ပြီးပါပြီဒါမဲ့တရားသူကြီးတွေကလက်မှတ်မထိုးပေးနိုင်ဘူးလေဘာဖြစ်လို့ထိုးမပေးရမှာလဲမွေးပွားပြီးစသွေးနုသားနုနဲ့မိန်းမတယောက်ကိုကွာရှင်းပြတ်ဆဲခြင်းဟာအကျဉ်းသာတရားခေါင်းပါလွန်းနေလေအဲ့တော့သူတို့မလုတ်ပေးနိုင်ဘူးမိချွတ်ပြီးကျမ်းမာရေးကောင်းလာတဲ့အချိန်ကျမှမိန်းကလေးရဲ့ဆန္ဒသဘောအတိုင်းဖြစ်စီရမယ်။ဒါရှင်ကြိုတင်ကြံစီထားတဲ့ရှင်ရဲ့အကြောင်းပြချက်တွေတော့မဟုတ်ပါဘူးနော်။ကို့အဲ့လောက်ထိတန်တရားမဝင်သင့်ဘူး။ကို့သားအတွက်ကိုဟာအဖေအဖြစ်ကောအမေအဖြစ်ကောပြုစုပြိုးချောင်ပေးဖို့ဝင်လေးတဲ့သူမဟုတ်ဘူး။ဒါမဲ့ခုချိန်မှာသားကသူ့အလိုချင်ဆုံးအရာမိခင်နှုတ်ချိုဖြစ်နေလို့ပဲ။အဲ့တော့ကလေးနှုတ်ပြတ်မှာပဲရှင်နဲ့ကျမကိုအရှင်းပြတ်စေရမယ်ပေါ့ဟုတ်လားကလေးကဘယ်ချိန်မှနှုတ်ပြတ်မှာလဲအဲ့ဒါတော့ကိုမသိဘူးကိုတော့ကဆိုရင်နှစ်နှစ်သားလောက်ထိလို့ဆိုတယ်အဲ့ဒါလေနှစ်နှစ်သားဦးလေးလေးနေဘယ်ရမလဲနှစ်နှစ်ကြီးရတာရှင်ကလေရှင်းစိတ်နဲ့နိုင်ပြီးတော့ရှင်းလို့ရအောင်ဆွဲတွေးပြောနေတာလေကိုအဲ့လိုပြောတာမဟုတ်ပါဘူးကိုပြောချင်တာကမိခင်တို့ကြီးကိုအချိန်ကြာကြာစုခဲ့ရတယ်ကလေးမိခင်ရှင်ကိုနဲ့မှအချင်းကြကြညီခဲ့ရတဲ့ကလေးတွေဟာအရွယ်ရောက်လာရင်စိတ်တက်ကြန့်ခိုင်တာလေကိုရီကိုသွေးထက်မြက်လာတယ်လို့စိတ်ပညာရှင်တွေကပြောကြတယ်။ဒါ ਈ တော့ကိုတို့သားလေးဟာလည်းအစွမ်းအစမရှိတဲ့လူညံ့လူဖြစ်နေဖြစ်နေမှာဆိုလို့ပြောနေတာ။ကောင်းပြီလေ။ကျွန်မဆရာမတော့အစတန်နဲ့တိုင်နေပြီ။ကလေးကိုလုံလောက်တဲ့အချိန်ထိအောင်လှုပ်တိုက်ပေးပါမယ်။ပြီးရင်တော့ရှင်ကတိတားကျမတို့ရဲ့ပွားရှင်ပြီးကျမဒီအိမ်ကနေထွက်သွားတယ်
姑婆给我设想你可以努力努力，你拉到就要带动你，你拉中嘛，你给他告诉你。不，等下把别人可能没票进来了，可能也买不起。今晚阿拉出来了。是。等下别送你来了，阿拉都回来了。别送啊，这妈妈好大，我忘记呀呗。这妈都是嘛，大大老米哥盖眼里面没妈妈好大。这妈不话，今庙内一闹耶稣的浪阵的嘛，受伤看来。这妈老老没，长实的没。看你对嘞，天生拉帮子耶。看你阿那个，米给妈妈母亲的嘞，米给也排队有阿母亲阿母么看嘞，看你呀，既然老是生产阿母的，出得了的。你干嘛？干啥去呢？哦，你要洗脸了。没啦，妈，我来的。洗脸冻的，没有，没有倒的可别噻。我这刚来把被落的。回来出来就等于路烂多了呗，刚刚路。不要回来。洗脸也快到嘛吧，乖。可你这没下病嘛，所以的，我路还腰痛，地路还毛痛呢，可你这还腰痛呢。叫不了比错比的回嘛，阿妹哩，阿姑都可怜了，就嘛走路去嘛耶，拉的面路，我公来催的了啦呗。这个钱没买有呗，那都我妈妈叫的。为啥嘛哩？俺说的都跟你一路听了，等下你来干嘛呗，老米？没啥啦，婆，本来看我姐阿公一撇白的，都跟你一路说，等下你干嘛呗？好干嘛耶？
哦，是嘛嘞，我来看嘛，是阿妈来接你嘞，阿妈嘞，对，不要，哎，等你嘞，想要别考我了，想要考我了没考过，真考上来了。刘爹，真啊，好点了吗？真啊，从哪里有机会到你手上来做？你看我考上来啥的？我想要过来变出来的，你别想我想要干的太贵了。他说，这哪里有别个嘛亏没抓到过呢？但好吧，这个人家都不容易，现在你要考嘛的没劲，没用啊，没戏了。到家变呀，八六考比出大了，得不到。撇不撇不，阿叔也变呀，你别路了，撇不。这把武力山，今我本我输赢了。输赢？
တော့ကြာကျွန်တော်တို့မပြီးအောင်ပါလေးကိုခေါ်ထုတ်ပါတယ်ဘယ်နဲ့မှမဟုတ်ဘူးပြောနိုင်တယ်ဦးလေးဆိုင်။ဆိုကြပါလေးပါသွားရင်ကျွန်တော်ရင်ကျိုးနေမှာ။ဦးလေးဆိုင်အင်တော့ရတိုက်ခိုက်။ဒီတော့ကျွန်တော်လည်းကျွန်တော်ဒီမှာပဲစောင့်နေတယ်။ဦးလေးဆိုင်အတင်းမှာစောင့်နေ။အေးအေး။အိတ်လည်းငိုက်နေတာသိတာ။ဒီချလို့ပါဝန်ဒီယာဝန်ဒီယာဟဲ့ဘာလေးဘာဖြစ်လို့လဲဘာဘာမဖြစ်ပါဘူးဖြစ်နေတာကျွန်မဘယ်မှာဖြစ်လို့လဲကိုဘာလုပ်ပြရမလဲဘာမှလုပ်ပြစမ်းလို့တားလေးနဲ့အတူကျွန်မအပြင်ကိုသွားချင်တယ်ဒါဝန်ဒီယာလိုက်ပို့တကယ်ဘယ်နေကိုသွားချင်တာရှိဆုံးနဲ့မင်းမရှိဆုံးဖြစ်စေချင်တယ်။အဲဒါကြောင့်ကျွန်တော်တားလေးနဲ့ရှစ်တော့ပြောင်းသွားချင်။ဘဝသားလိုက်တာတင်။ကိုတခါမှမတွေးဘူးတဲ့အတွေးနဲ့တားလေးအတွက်ထုတ်ပြီးတဲ့အတွက်ရံဝမ်းပါတယ်ကွာ။ဟာဒီမင်းသိက္ကံကောင်းတယ်ကွာ။မင်းအမေကြီးရတယ်သိအညောမြင်ရှိတဲ့မိခင်ကြီးကွာ။ဖေးဦးနေနဲ့လုံးမနေပါနဲ့။မဖြစ်လို့လဲ။တားနဲ့ပတ်သက်ပြီးဖေးဦးနေဆိုရင်နောက်ထပ်အမေငယ်ဘာအောင်မဲဆိုတဲ့နမိတ်စာမျိုးကျွန်မမကြိုက်ပါဘူး။ဒါဆိုရင်ကို့ကိုပြစ်မသွားတော့ဘူးလေ။ကဲမစကားတွေကလည်းပြောလိုက်တာ။ဘာဝန်ဆောင်တော့လဲ